ສະຫວັດດີຄັບ ສະບາຍດີເນາະ ສະບາຍດີ. ອັນນີ້ຈະເປັນສຽງແບບວ່າເວົ້າປົກກະຕິໂດຍທີ່ບໍ່ໄດ້ໃສ່ໄມທຸກຄົນ. ແຕ່ວ່າມື້ນີ້ອາລີສັ່ງໄມມາເນາະ, ໄມໂຕນີ້ລາຄາຢູ່ທີ່ 1000 ກວ່າບາດທຸກຄົນ, 1900 ເນາະ, 1900 ບາດທຸກຄົນ. ມາເບິ່ງນຳກັນວ່າຂ້າງໃນມັນຈະມີຫຍັງແດ່ເນາະ. ອັນນີ້ຈະເປັນໄມຂອງໂກເຊັກ ທີ່ເຫັນໃນຕິກຕັອກ ດັງໆໃນຕິກຕັອກເນາະ. ເປັນລາຄາແບບວ່າທຳມະດາ ແຕ່ວ່າໄມນີ້ບໍ່ທຳມະດາທຸກຄົນເນາະ. ມາເບິ່ງນຳກັນວ່າຈະໃຊ້ດີສ່ຳໃດເນາະ. ເຫັນເຂົາເຈົ້າຣີວິວນີ້ ໂອ້ ສຸດຍອດເລີຍເນາະ. ເຂົາເຈົ້າຣີວິວເນາະ ແບບວ່າສຽງມັນທຸ້ມດີເນາະ. ມັນມີແບບສາມລະບົບເນາະ, ສຽງແບບທຳມະດາ ແລ້ວກະໂຕເກັບສຽງ ແລ້ວກະສຽງແບບວ່າເຮັດໃຫ້ແບບມັນສະທ້ອນຄືເຮົາຢູ່ໃນຫ້ອງອັດຊີ້ນະເນາະ. ອັນນີ້ກໍຈະເປັນຄູ່ມືຂອງມັນ ຄືແບບເຮົາຊື້ເຄື່ອງ ອັນນີ້ຈະເປັນໃບຮັບປະກັນເນາະ, ໃບຮັບປະກັນໂກເຊັກ. ມັນຈະມີລາຍລະອຽດຢູ່ໃນນີ້ເນາະ, ຈະມີ QR ໃຫ້ເຮົາສະແກນລາຍ ແລ້ວກະສະແກນເບິ່ງວ່າລາຍລະອຽດ ຫຼືວ່າຂໍ້ມູນການນຳໃຊ້ຂອງມັນເປັນແບບໃດເນາະ. ບໍ່ມີປະໂຫຍດ ເຮົາຈະເອົາແຕ່ໄມ ຈະເອົາແຕ່ໄມນະ. ອັນນີ້ແບບວ່າແກະກ່ອງ ແກະກ່ອງແບບໃໝ່ໆເລີຍທຸກຄົນເນາະ. ວ້າວ ອ່ຽມໆເລີຍໂຕນີ້ນະ. ຢູ່ໃນນີ້ເນາະ ຍັງບໍ່ໄດ້ແກະ ຍັງບໍ່ໄດ້ນັ້ນເທື່ອ. ອັນນີ້ຖືວ່າເປັນທຸງຢາງສີໃນນີ້ເນາະ. ກິ່ນເປັນຫຍັງ? ອະໄລນະ? ກິ່ນເປັນຫຍັງ? ຫຍັງ? ກິ່ນ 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 ກິ່ນຍັງໃໝ່ຢູ່. ອືຫື ຂິວ. ໂອ້ຍ ຫາກັບມາຮອດມື້ນີ້ທຸກຄົນ ເຄື່ອງມາໄວຂະໜາດເນາະ. ຕາມອາລີເບິ່ງແລ້ວແມ່ນເຂົາເຈົ້າຢາກຂາຍບໍ່ຮູ້ເນາະ. ສັ່ງແຕ່ສອງມື້ໜຶ່ງມາຮອດລະ ມື້ທີສາມຕອນເຊົ້າມາຮອດແລ້ວ. ຄວາມໄວເນາະ ແມ່ນເຂົາເຈົ້າຢາກຂາຍເຄື່ອງ ຫຼືວ່າແມ່ນເຮົາຢາກໄດ້ວະ? ອືຫື ຍັງບໍ່ເຫັນໄມເທື່ອ. ໂອ້ຍເນາະ ມີຫຼາຍຊັ້ນແທ້ວະເນາະ. ຍັງບໍ່ເຫັນອີກ ຍັງບໍ່ເຫັນອີກ. ໂອ້ຍ ອັນນີ້ແມ່ນຫຍັງເນາະ? ອັນນີ້ຈະເປັນ ໂອ້ ໂຕນີ້ຈະເປັນກະເປົາທຸກຄົນ. ໂຕນີ້ຈະເປັນກະເປົາເນາະ ເປັນກະເປົາ ແລ້ວກໍ ໂອ້ ມີຂົນໂຕນີ້ໃຫ້ພ້ອມທຸກຄົນ. ຂົນໂຕນີ້ແຫຼະ ເຂົາເຈົ້າວ່າໂຕທີ່ວ່າ ອັນມັນກັນແບບວ່າສຽງເຮົາແບບ ເວລາເຮົາເວົ້າເນາະ ເວລາເຮົາຂັດໃສ່ນີ້ເນາະ ຫຼືວ່າເຮົາຈັບເວົ້າແບບນີ້ ມັນຈະແບບນີ້ນະທຸກຄົນ. ຫຼັງຈາກທີ່ເຮົາເອົາໂຕນີ້ຊຸບໃສ່ແລ້ວ ສຽງເຮົາມັນຈະທຸ້ມເນາະ ເປັນແບບທຳມະຊາດ. ແລ້ວກໍມີຄູ່ມືອີກຕື່ມອັນໜຶ່ງ ຄູ່ມືນີ້ສອງອັນ ລາວບໍ່ເອົາ ຖິ້ມ. ໂອ້ ສາຍ ພ້ອມມາກໍພ້ອມກັບສາຍສາກ ຄັນບໍ່ມີສາຍສາກນີ້ຈະເຮັດແນວໃດເນາະ? ອໍ ແລ້ວກໍໂຕນີ້ເນາະ ເປັນເຫຼັກ ບ້ານເຮົາເອີ້ນວ່າເຫຼັກຂອດເນາະ ແຕ່ວ່າທີ່ນີ້ເຂົາຮຽກອະໄລອະ? ເຫຼັກມັນດູດກັນ ເຫຼັກດູດເຫຣອ? ເຫຼັກດູດ ຫຼືວ່າເຫຼັກຍັງໄງ? ຕິດປະ ຕິດ ເຫຼັກ ໄມ່ຮູ້ເໝືອນກັນ. ຕອນນີ້ອາລີຖາມນ້ອງຄົນໄທເນາະ ບໍ່ຮູ້ວ່າອັນນີ້ມັນແມ່ນຫຍັງເນາະ. ເຫຼັກໂຕນີ້ມັນຈະດູດກັນທຸກຄົນ ປັບ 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 ເຫັນບໍ່? ເວລາເຮົາໃສ່ໄມນະທຸກຄົນ ດຽວອາລີຈະເຮັດໃຫ້ເບິ່ງເນາະ ເປັນຂັ້ນຕອນເນາະ. ດຽວ ອັນນີ້ເປັນສາຍສາກເນາະ ແຍກອອກມາເປັນສາຍສາກຂອງໂກເຊັກ ແລ້ວໂຕນີ້ຈະເປັນເຫຼັກຂອດເນາະ ບ້ານເຮົາຈະເອີ້ນເຫຼັກຂອດ. ເອົາ ຢູ່ນຳກັນ. ສ່ວນໂຕນີ້ຈະເປັນ ໜ້າຈະເປັນຕົວໄມລະ. ເອີຍ ບໍ່ມີຫຍັງ ໄມຫາຍ ບໍ່ແມ່ນອີກ ໂຕນີ້ເນາະ. ມັນຊິຮ້ອນ ຍັງອີກ ຍັງອີກ ຍັງອີກ. ຜິດດ້ານ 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 ຜິດລວງນະ. ເອົ້າ ໂອ້ ໄມຫາຍ. ສ່ວນໂຕນີ້ທຸກຄົນ ປ້າດ ກ່ອນຈະແກະມາຮອດໂຕໄມເນາະ ເຂົາເຈົ້າແບບ ໂອ້ ຊີນມາລະອຽດດີຂະໜາດທຸກຄົນ. ເບິ່ງນີ້ ໜຶ່ງອັນ ສອງອັນ ສາມອັນ ແລ້ວກໍສີ່ອັນ ຫ້າອັນ ແລ້ວກໍຫົກອັນ. ປາດໂທ້ ຊີນມາດີຂະໜາດເນາະ ແບບວ່າປ້ອງກັນດີຂະໜາດ. ໂຕນີ້ກໍຈະເປັນຫົວໃສ່ສາກຂອງມັນເນາະ ຫົວໃສ່ສາກ. ສ່ວນໂຕນີ້ກໍຈະເປັນຕົວໄມນັ້ນເອງ ມາແບບກ່ອງແບບນີ້ເລີຍທຸກຄົນ ໃໝ່ໆ ອ່ຽມໆເລີຍ. ອັນນີ້ບໍ່ແນ່ໃຈວ່າເຂົາເຈົ້າສາກມາເຕັມແລ້ວຫຼືບໍ່ເນາະ ແຕ່ວ່າຕາມປົກກະຕິແລ້ວ ເຮົາສັ່ງເຄື່ອງຫຍັງກໍແລ້ວແຕ່ເນາະ ບໍ່ວ່າຈະເປັນໂທລະສັບ ຫຼື ເຄື່ອງ ຄື່ອງໃຊ້ຕ່າງໆເນາະ ເຄື່ອງໃຊ້ໄຟຟ້ານະ ເຂົາເຈົ້າຈະໃຫ້ສຽບໄຟ ຫຼືວ່າສາກໄວ້ກ່ອນເນາະ ກ່ອນເຮົາຈະຫຼິ້ນທຸກຄົນ. ອັນນີ້ ອ້າວ ບາດທີນີ້ ເປີດຈັ່ງໃດລະ? ຫັ້ນ ປະລໍເອຍແລ້ວ ແບບນີ້ລະແມ່ນແກະໃສ່ບໍ່ເປັນບາດນີ້. ເຂົາຕ້ອງໝູນຫຼືເປົ່ານະ? ມັນຕ້ອງດຶງໄອ້ພລາສຕິກນີ້ອອກກ່ອນໄໝພີ່? ໂອ້ ກັນມາ ໂຢກີ ມັນມີອີກອັນຕື່ມ ມັນມີທຸກຢ່າງຕື່ມທຸກຄົນ ມັນແບບວ່າບໍ່ສາມາດດຶງ ມັນຕ້ອງດຶງອັນນີ້ອອກກ່ອນເນາະ. ແລ້ວມັນຕິດໄອ້ປຸ່ມນີ້. ໃຊ່ໆໆ ມັນຕິດປຸ່ມຕົວນີ້ ປຸ່ມກິກ ປຸ່ມກິກ ລອງເວົ້າວ່າ ປຸ່ມກິກ ນີ້ເຫລອພີ່? ໜ້າຈະແມ່ນ ນີ້ ມັນມີກັອກສອງ ນີ້ທຸກຄົນ. ໂອ້ຍເນາະ ກ່ອນຈະຮອດໂຕໄມ ບໍ່ແມ່ນທຳມະດາທຸກຄົນ. ອັນນີ້ຕ້ອງໝູນ ຫຼືວ່າແນວໃດວະ ບີບ ລອງມາເບິ່ງ. ໂອ້ ອຸ້ຍ ເຮົາບີບແລ້ວມັນງັດຂຶ້ນແບບນີ້. ໂອ້ ມີສາມອັນນະຄະ ມີສາມອັນ ໂຕໄມທຸກຄົນ. ໄມກໍຄື ອໍ ດຽວໆ ໂອ້ ໄມມີສອງອັນທຸກຄົນ. ໂອ້ ສຸດຍອດ ອັນນີ້ແຫຼະ ອາລີແບບຢາກໄດ້ນະ ອາລີຢາກໄດ້ແບບນີ້ແຫຼະ. ໄມມີສອງອັນ ສົມມຸດວ່າມີສອງຄົນເນາະ ແບບນີ້ເນາະ. ນີ້ແຫຼະ ແບບນີ້ແຫຼະ ເວລາເຮັດຄລິບສອງຄົນທຸກຄົນ. ນີ້ສົມພໍແລ້ວ ນີ້ເຂົາເຈົ້າແຖມໂຕນີ້ມາໃຫ້ສອງອັນ. ອໍ ນີ້ແບບນີ້ ມາບ ໂຕນີ້ຈະເປັນໂຕສຽບດາກໂທລະສັບເນາະ ສຽບດາກ ຫຼືວ່າສຽບກົ້ນເນາະ ຫຼືວ່າສຽບຕູດ. ສ່ວນໂຕນີ້ ทำอะไรกันเนี่ย อ๋อ อัดวิดีโอ ขอเดินตรงนี้ได้ไหม ໄດ້ ໄດ້. ອໍ ອັນນີ້ມັນຈະເປັນແບບວ່າ ມັນຈະມີສອງອັນເນາະທຸກຄົນເນາະ. ອັນນີ້ສາມາດສຽບໂທລະສັບ Android ເນາະ ແລ້ວກະໂຕນີ້ຈະເປັນ iPhone ແຕ່ຂອງອາລີເປັນ iPhone ເນາະ ອາລີຈະໃຊ້ໂຕນີ້ເລີຍ. ຫຼັງຈາກທີ່ສຽບໂຕນີ້ປຶບເນາະ ແລ້ວກະມາເປີດໂຕນີ້ ເປີດໂຕນີ້ເນາະ. ມີເລັ່ງສຽງ ລົດສຽງດ້ວຍພີ່. ໃຊ່ຄັບ ມີເລັ່ງສຽງ ລົດສຽງ ມີ ໃຊ່ໆໆ ອັນນີ້ເປີດຂຶ້ນມາ ແລ້ວກໍມັນຈະມີສຽງສາມລະບົບ ເຫັນໄໝ? ອັນນີ້ຈະເປັນແບບທຳມະດາ ອັນນີ້ຕົວຮັບສັນຍານແບບທຳມະດາ ອັນນີ້ຈະເປັນຕົວແບບໄມປົກກະຕິທີ່ເຮົາພູດ ແລ້ວໄດ້ຍິນສຽງຂ້າງນອກ ເໝືອນສຽງໄກ່ຂັນ ຕອນທີ່ເຮົາພູດກໍໄດ້ຍິນສຽງໄກ່ຂັນ. ສຳລັບຕົວນີ້ ຕົວກາງກໍຈະມີແຕ່ສຽງຂອງເຮົາ ສຽງຂ້າງນອກກໍຈະໄມ່ມີສຽງລົບກວນຂ້າງນອກ ເໝືອນເຮົາພູດຢ່າງນີ້ ໄກ່ຂັນຂ້າງໆເຮົາກໍຈະໄມ່ໄດ້ຍິນ. ແຕ່ສຽງທີສາມກໍຄື ສຽງທີ່ມັນຈະກ້ອງເໝືອນເຮົາຢູ່ໃນຫ້ອງອັດ ຫ້ອງແບບອັດເພງ ຮ້ອງເພງອະໄລແບບເນີ້ຍ ປະມານນີ້. ໂຕນີ້ເຂົາເຈົ້າຊີນມາດີຂະໜາດທຸກຄົນ. ມີຫໍ່ອີກຊັ້ນໜຶ່ງດ້ວຍ. ແມ່ນເນາະ ໂຕນີ້ເຂົາເຈົ້າຈະຫໍ່ໃຫ້ ຈະຫໍ່ແບບວ່າເປັນດີໆເລີຍ. ໂອ້ ຖືວ່າລະອຽດເນາະ ງານລະອຽດທຸກຄົນ. ເຮົາມາເບິ່ງການໃຊ້ງານນຳກັນ. ດຽວອາລີຂໍອະນຸຍາດສຽບເບີໜຶ່ງກ່ອນທຸກຄົນ ມາ. ດຽວໆ ໂຕນີ້ຈະເປັນແບບວ່າ ສຽບປຶບ ແລ້ວເວລາເຮົາອັດຄລິບອອກໄປເນາະ ແລ້ວເຮົາຈະຟັງທຸກຄົນ ເຮົາສາມາດເປີດຟັງໄດ້ເລີຍນະ ເປີດຟັງຄລິບໄດ້ເລີຍ ໂດຍທີ່ບໍ່ໄດ້ຖອດໂຕນີ້ເນາະ ທາງກົ້ນ ທາງດາກ ຫຼືວ່າທາງຕູດເນາະ ບໍ່ໄດ້ຖອດໂຕນີ້ ເຮົາສາມາດຟັງໄດ້ເລີຍທຸກຄົນ. ມັນບໍ່ຄືກັບໂຕໄມແບບທຳມະດາ ທຳມະດານີ້ເຮົາຈະໄດ້ຖອດໂຕນີ້ກ່ອນ ແລ້ວເຮົາຄ່ອຍຟັງສຽງ ແລ້ວຍັງໄດ້ຍິນແບບນັ້ນເນາະ. ໂຕນີ້ຈະເປັນແບບວ່າບໍ່ຖ້າຖອດກໍໄດ້ຍິນ. ດຽວອາລີຂໍອະນຸຍາດສຽບ ແລ້ວກໍທົດລອງໜ້ອຍໜຶ່ງທຸກຄົນ. ໂອເຄເນາະ ຕອນນີ້ອາລີກໍໃສ່ໄມຮຽບຮ້ອຍແລ້ວທຸກຄົນ. ລອງພູດດູ ລອງພູດດູ. ສະຫວັດດີຄັບ. ສະຫວັດດີຄັບ. ຕອນນີ້ອາລີລອງແລ້ວເນາະ ໃສ່ໄມຮຽບຮ້ອຍແລ້ວ ບໍ່ແນ່ໃຈວ່າຊິໄດ້ຍິນຫຼືບໍ່ເນາະ ຊິໄດ້ຍິນຊັດ ຫຼືວ່າໄດ້ຍິນແຈ້ງບໍ່ເນາະ. ດຽວອາລີຈະຂໍອະນຸຍາດເອົາອອກ ແລ້ວກະບີບເລື່ອນເນາະ. ໂຕນີ້ຈະເປັນໂໝດທຳອິດທຸກຄົນ ໂໝດທຳມະດາເນາະ ແບບວ່າບໍ່ໄດ້ເກັບສຽງໂຕນີ້. ບັດນີ້ຈະເປັນປຸ່ມທີສອງເນາະ ປຸ່ມທີສອງກໍຄືໂຕນີ້ເລີຍ ແບບໂຕນີ້. ອາໂລ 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 ອັນນີ້ລອງເທສເບິ່ງ. ອາໂລ ອາໂລ ໜຶ່ງ ສອງ ສາມ ອາໂລ ອາໂລ ໜຶ່ງ ສອງ ສາມ. ລອງພູດດູຊິ ອັນນີ້ຈະໄດ້ຍິນໄໝຂອງນ້ອງ? ຮາໂຫຼ ຮາໂຫຼ ໜຶ່ງ ສອງ ສາມ ຮາໂຫຼ. ອັນນີ້ນ້ອງເພິ່ນຈະເວົ້າຄ່ອຍໆ ທຸກຄົນ ເວົ້າຄ່ອຍໆເນາະ ບໍ່ໄດ້ດັງຫຍັງເດ້ ແຕ່ວ່າຊິລອງເບິ່ງວ່າໄມນີ້ມັນໄດ້ຍິນແຈ້ງບໍ່ນະ. ອັນນີ້ຈະເປັນໂໝດທີສາມເດີ ໂໝດສຸດທ້າຍລະ ໂໝດທີສາມເນາະ ເປັນແບບສຽງກ້ອງນະ. ອາໂຫຼ ອາໂຫຼ ໜຶ່ງ ສອງ ສາມ ອາໂຫຼ ອາໂຫຼ ໜຶ່ງ ສອງ ສາມ 1 ນາທີ 19 ວິ. ອາໂຫຼ ອາໂຫຼ. ຮັລໂຫຼ ຮັລໂຫຼ ໜຶ່ງ ສອງ ສາມ ຮັລໂຫຼ ຮັລໂຫຼ ໜຶ່ງ ສອງ ສາມ ຮັລໂຫຼ ໜຶ່ງ ສອງ ສາມ. ອັນນີ້ກະນ້ອງເພິ່ນກະເວົ້າຄ່ອຍໆເນາະທຸກຄົນເນາະ, ດຽວເຮົາມາຟັງນຳກັນວ່າຊິໄດ້ຍິນບໍ່ເນາະ. ຫຼັງຈາກນັ້ນລະ ອາລີຈະລອງຖອດໂຕນີ້ ແລ້ວກະມາສຽບໂຕນີ້ເບິ່ງວ່າມັນຈະແຈ້ງ ຫຼືວ່າມັນຈະແບບວ່າ ສຽງຂອງເຮົາມັນຈະແບບສຽງແຈດໆ ແບບແຫຼມໆ ມັນຈະຕັດອອກໄປບໍ່ ຫຼືວ່າບໍ່ໄດ້ຕັດເນາະ. ເຮົາມາຟັງນຳກັນທຸກຄົນ. ໂອເຄເນາະທຸກຄົນ, ຕອນນີ້ອາລີກະເອົາໂຕນີ້ ເອົາໂຕຂົນນີ້ ບໍ່ຮູ້ວ່າເຂົາເຈົ້າເອີ້ນແນວໃດເນາະ, ອາລີຈະຮ້ອງວ່າໂຕຂົນກໍແລ້ວກັນເນາະທຸກຄົນເນາະ, ໂຕບົ່ງຂົນເນາະ. ຕອນນີ້ອາລີກະສຽບລຽບຮ້ອຍແລ້ວ ແລ້ວກະໃສ່ໂໝດສຽງທຸ່ມ ສຽງກ້ອງນັ້ນເອງເນາະ. ລອງໃຫ້ນ້ອງເພິ່ນເວົ້າເບິ່ງ. ຮັລໂຫຼ ຮັລໂຫຼ ໜຶ່ງ ສອງ ສາມ ຮັລໂຫຼ ຮັລໂຫຼ ໜຶ່ງ ສອງ ສາມ. ມື້ແລງວ່າງບໍ່? ໂຕນີ້ຈະເປັນໂຕສຸດທ້າຍເນາະທຸກຄົນເນາະ, ກໍຄືເອົາໂຕນີ້ໃສ່ເນາະ. ເຂົາເຈົ້າວ່າເອົາໂຕນີ້ໃສ່ແລ້ວ ສຽງເຮົາມັນຈະບໍ່ແຈດ ມັນຈະບໍ່ແຈດ ຫຼືວ່າສຽງຈະບໍ່ແຫຼມນະທຸກຄົນ. ແລ້ວອາລີກໍເປີດໂໝດທີສາມ ກໍຄືໂໝດແບບວ່າສຽງທຸ່ມ ສຽງກ້ອງນະ. ຮັລໂຫຼ ໜຶ່ງ ສອງ ສາມ. ຮັລໂຫຼ ໜຶ່ງ ສອງ ສາມ. ອັນນີ້ແບບວ່າ ອັນນີ້ອາລີກັບນ້ອງເພິ່ນຈັບເວົ້າ, ບາດນີ້ຈະລອງມາໃສ່ຄໍເບິ່ງວ່າໂຕໃດມັນຊິແຈ້ງ ໂຕໃດມັນຊິດີກ່ອນເນາະ. ຕອນນີ້ທຸກຄົນໄດ້ຍິນແຈ້ງບໍ່? ລອງຖາມພີ່ໆເຂົາດູວ່າໄດ້ຍິນສຽງຊັດໄໝ? ພີ່ໆໄດ້ຍິນສຽງຊັດໄໝຄະ? ໂອເຄເນາະ, ສຳລັບໂຕນີ້ຈະເປັນ Android ເນາະ. ອາລີມີໂທລະສັບຢູ່ສອງເຄື່ອງຕອນນີ້ ກໍຄື Android ຄືກັນເນາະ, Android ໜຶ່ງ ແລ້ວກະ iPhone ໜຶ່ງ ກໍຄືອາລີຖ່າຍຕອນນີ້ເນາະ, ຖ່າຍຢູ່ຕອນນີ້. ບໍ່ແນ່ໃຈວ່າໄມໂຕນີ້ສາມາດສຽບກັບອັນກ້ອງ GoPro ຂອງອາລີໄດ້ບໍ່ເນາະ. ຄັນຖ້າສຽບກ້ອງ GoPro ຂອງອາລີໄດ້ນີ້ສຸດຍອດເລີຍ, ອາລີມັກສຸດໆເລີຍເນາະໂຕນີ້ເນາະ. ເຖິງລາຄາຈະແພງກະ ແຕ່ວ່າມັນເໝາະສົມແລ້ວ ເພາະວ່າໂຕນີ້ມັນດີເນາະ, ອາລີກະມັກເນາະ. ຖ້າຜູ້ໃດແບບວ່າມັກສົນໃຈກະຕິດຕໍ່ໄດ້ເນາະ. ອັນນີ້ຈະແບບວ່າເອົາສະເພາະຄົນທີ່ຈອງເທົ່ານັ້ນເນາະ, ຈະບໍ່ເອົາໄປຂາຍແບບທົ່ວໄປທຸກຄົນ ຄືເຄື່ອງເນາະ. ອາລີຈະຮັບແຕ່ຄົນທີ່ໂອນຈອງ ແລ້ວກະແບບວ່າສັ່ງມາຊີ້ນະເນາະ. ໂອເຄເນາະ, ສະຫຼຸບແລ້ວໄມໂຕນີ້ນະສຸດຍອດຄວາມດີເນາະ. ດີໄໝ? ນ້ອງຄິດວ່າດີໄໝ? ດີມາກຄັບ. ລາຄາ 1,800 ບາດທຸກຄົນ. ສຸດຍອດເນາະ, ອາລີມັກໂຕນີ້. ດຽວອາລີຈະເອົາໄປໃຊ້ຢູ່ບ້ານເຮົາເນາະ, ສຸດຍອດເລີຍ. ລະຫຼັງຈາກທີ່ອາລີກັບບ້ານລະ ອາລີຈະລອງເຮັດເບິ່ງວ່າສາມາດຍ່າງໄປໄກສ່ຳໃດເນາະ, ໃຊ້ໄລຍະແບບວ່າເຮົາຖ່າຍໄກສ່ຳໃດນະທຸກຄົນ. ແຕ່ປົກກະຕິແລ້ວ ຖ້າອາລີເຮັດຄລິບຕໍ່ໄກກະປະມານ 4 ຫາ 5 ແມັດເນາະ. ຄັນຖ້າແບບວ່າຄລິບຣີວິວເຄື່ອງບໍ ຫຼືວ່າໂອ້ລົມກັນແບບນີ້ ກໍຈະນັ່ງປະມານນີ້ທຸກຄົນ, ບໍ່ໄດ້ໄກຫຍັງເລີຍ. ອັນນີ້ພຽງແຕ່ແມັດດຽວເທົ່ານັ້ນເນາະ, ໄກສຸດໆກໍປະມານແມັດ 50 ເຊັນເທົ່ານັ້ນ. ໂອເຄເນາະ, ສຳລັບຄລິບນີ້ກໍບໍ່ມີຫຍັງຫຼາຍທຸກຄົນ, ມາຣີວິວໄມໂຕນີ້ເນາະ. ຮູ້ສຶກວ່າມັນດີເນາະ. ດີຄັບ. ແມ່ນແລ້ວ, ຂອບໃຈຫຼາຍທຸກຄົນ, ສະບາຍດີເນາະ, ສະບາຍດີ, ຂອບໃຈຫຼາຍ.